এবে পড়ি নুয়া বর্ষৰ ভোজি পাতৰ লাগি গিবা আৰু সব কাম আসব আমাৰ ওপৰକୁ আৰু গটে আমে আমা গৰিবলক ক'ন কৰতে ভোজি হেই নাই আমা পাই তো নুয়া বর্ষ হেই হেই নাই আমা তো সব এই কাম কৰি আহিছী আরে মিতিয়া কথা নহৈ মালিকানি কৈচন্তি নুয়া বর্ষৰে মতে কিচি ভাল উপহাৰ বিছে দেবে আরে এই কাম কৰিবৰ খালি টেকনিকি বুজিলু মই তো ক'তে বছৰ হলা ঘৰে ঘৰে কাম কৰিছী মতে তো আজিকৈ কিবি নুয়া বর্ষৰ উপহাৰ مليনি তো তো একটে বছৰ পূৰপুরৱে ই গাৰো আইচু तत्ती त मूलु मिलबनी सवितार कथा शुणिक शान्ति चुप हुन्छ सविता पार्टी हल र सबै सफासफी गरीदिन नर्ष आसु पर्टी आरेन्ज गरिबार छतर सि अधिक र ठिक अहिले गलाप क्रिसमस केक आउँ खाइबा जिन्सि पलैबु आज्ञा भाउच मै आउ सन्ध्या बेला क्रिसमस र केक आउँदा पिवा जिस घर को गला ते रातार त सविता देखाला मिगला बचिथ जिनिस

से बर्गर भी दियो ना हाँ दोची। एने तू भी खाइदे मालिकी बहुत सारा जिन शांति सा तो मालिकीटा बहुत बोली क्रिसमस पार्टी जिन तो तेज हाँ मो मियाणी सब भल कि जाना ना सविता को निज काम खुशी ही मिले से जिते बज रो खराब खराब बुझेबी देख शांति ଆମେ ନିଜକୁ ତ ବୁଝେଇ ପାରିବା କିନ୍ତୁ ଅନ୍ୟକୁ ନୁହଁ ସେଥିପାଇଁ ତୁ ତୋ କାମକୁ ପରିଶ୍ରମ କରି କର ତୁ ସବିତା କଥା ଉପରେ ହଁ ମୁଁ ତା କଥାରେ ଧ୍ୟାନ ବି ଦିଏନି ଆଉ କାଲି ମାଲିକେଣୀ ଜଲ୍ଦି ଡାକିଛନ୍ତି ନୂଆ ବର୍ଷର ପାଟି ଅଛି ସେ କହୁଥିଲେ କି ସଫାସଫିର କିଛି କାମ କରାଇ ଦେବେ ତା ପରଦିନ ଶାନ୍ତି କାମରେ ଚାଲିଗଲା କିନ୍ତୁ ସେଇଦିନ ସଭିତା ତା ସାଙ୍ଗରେ ଯାଇନଥିଲା ସେ ଘରେ ହିଁ ଥିଲା ସନ୍ଧ୍ୟାବେଳେ ସବୁ କାମ କରି ଶାନ୍ତି ତା'ର ଘର ଦେଇକି ଗଲା तू होलाविता ति को जाइनु देह ठीक ठाक अहिले त होह पूरापुरी ठिक अहिले म खालि बाहान काटिदे मो देहटा दुई तीन दिन बहुत काम कैवे मालिक्याणी कहाँक नर्षर भोजी म पारि एतेसबु कम तर कि गोटे दुई दिन देह खराब र बाहना गरे आत नर्षरो पर्ट सबै सरि पि हेलेटा तो खराब कथा ना सविता के त म आशागे सबै कमे छुटी नै एउटा ठिक कथा नुह सि आमु विश्वास कति बोली आमक एम दिउ तु कु कि सि तो छुटी टा काटेन तो ए विषय थोर चिंता करिया दरकार शांति साल्तुरु मो मुड खराब कन त को लाग मुवा ठीक जिठी जहा तोर इच्छा सविता कामको गलानि सूवर्ष छुटी घर हिँड बसिजाए नर्षर गोटेदिन पूर्वहरू একত্রিশ ডিসেম্বর সকালে যেতবে সে গলা. তবে স্বামী সুরজ তা গলা। পূজা ঘরে একুটিয়া লাগে শাতে নেই কামকা পূজা তু সে যাই বসছি আমি সেতাই কাম করে আরে আজ পূজা কুবি নিয়ে আসছু দুই দু স্কুল ছুটি অজ বাপাঙ্ সহ চালিগুলা মো সহ চাল আসিলা নূয়বর্ষর ছুটি চলুচি বহুত ভালো কথা

ଆମେ ନୂଆ ବର୍ଷର ପାର୍ଟି କରୁନା ଆମେ କେବେବି କରିନୁ କ'ଣ ତୁ କେବେବି ନୂଆ ବର୍ଷର ପାର୍ଟି କରିନୁ ଆମେ ତ ପ୍ରତିବର୍ଷ କରୁ ଖ୍ରୀମସ୍ ଆଉ ନ୍ୟୁ ଇୟର ପାର୍ଟି ବହୁତ ମଜା ଆସେ ଶାନ୍ତି ନ୍ୟୁ ଇୟର ପାର୍ଟିର ସବୁ ଆୟୋଜନ କରିସାରିଥିଲା ଶାନ୍ତି ଗୋଟେ କାମ କରିବୁ ତୁ ତୋ ସ୍ୱାମୀ ଆଉ ଛୁଆଙ୍କ ସହିତ ସନ୍ଧ୍ୟାବେଳେ ଆସିବୁ ଏଠି କୁଣିଆ ଆସିବେ ତାଙ୍କର ଟିକିଏ କେୟାର ବି ନେଇଯିବ ଆଉ ଛୁଆ ବି ପାର୍ଟି ଭଲରେ ଏଞ୍ଜୟ କରିବେ ନୂଆ ବର୍ଷର ପାର୍ଟି ଆଣ୍ଟି हा छि नु बर्षर पार्टी आस आंटी मुश्चय आसि पूजार खुशर ठिकणा ही ता मुहरे खुशी देखील शांति बहुत खुशी घरे घर जाईकि पूजा को कहला की नुब वर्षर पार्टी मालिकाणी डाकिंग कथा सविता को भी कु जणापडला से आश्चर्य आश्चर्यगला जतब्ले शांति आऊ तार स्वामी रमेश सहित जाऊला ते सविता मिळगला हां मत भरसा हो मालिक्याणि नर्ष पार्टीक डाकिच ହଁ ସବିତା ମାଲିକିଆଣୀ ବହୁତ ଭଲ ସେ ଆଜି ମୋତେ ଆଉ ମୋ ପରିବାରକୁ ପୁରା ନୂଆବର୍ଷ ପାର୍ଟିକୁ ଡାକିଛନ୍ତି ଆଚ୍ଛା ଆମେ ଯାଉଛୁ ଲେଟ୍ ହେଇଗଲାଣି ସବିତା ଚୁପ୍ ହୋଇଗଲା କାହିଁକିନା କହିବା ପାଇଁ ତା' ପାଖରେ କିଛି ଶବ୍ଦ ହିଁ ନଥିଲା ଶାନ୍ତି ନିଜ ମାଲିକିଆଣୀ ମଧୁର ଘରେ ପହଞ୍ଚିଲା ଶାନ୍ତିର ଦୁଇ ପୁଅ ଝିଅ ପୂଜା ଆଉ ସୁରଜ ରିୟା ଆଉ ଆନମୋଲ୍ ସହିତ ଖେଳୁଥିଲେ ଆଉ ପାର୍ଟିକୁ ବହୁତ ଭଲରେ ଏଞ୍ଜୟ କରୁଥିଲେ ମାଲିକିଆଣୀ ଆଉ ତାଙ୍କ ସ୍ୱାମୀ ଛୁଆଙ୍କୁ ଚମାର ବି ଚୁପ୍ କରାଇଲେନି ସେମାନେ ଖେଳିବାକୁ ଦେଲେ ଆଉ ଖାଇବାକୁ ବି ଦେଲେ ଯେତେବେଳେ ଶାନ୍ତି ଘରକୁ ଗଲା ତେବେ ଥଣ୍ଡା ଦିନ ପାଇଁ କମ୍ବଳ ଆଉ ଶାନ୍ତିର ପରିବାରକୁ ପିନ୍ଧିବା ପାଇଁ ନୂଆବର୍ଷରେ ନୂଆ କପଡ଼ା ବି ଦେଲେ ଏହା ମାଲିକାଣି ମଧୁର ଉଦାର ସ୍ୱଭାବର ପରିଚୟ ଥିଲା ଶାନ୍ତିର ପୁଅ ଝିଅ ଯିଏ ବି ଏବେ ଯାଏଁ ନୂଆବର୍ଷର ପାର୍ଟିର ଶବ୍ଦ ବି ଜାଣିନଥିଲେ ଆଜି ସିଏ ବି ନୂଆବର୍ଷର ପାର୍ଟିର ଆୟୋଜନକୁ ଖୁସି ଖୁସିରେ ଏନ୍ଜୟ କରୁଥିଲେ ମାଲକାଗଞ୍ଜ ଗାଁରେ ସୋନମ ନିଜ ମା' ବିମଳା ସହ ରହୁଥିଲା ସୋନମର ବାପାଙ୍କ ମୃତ୍ୟୁ ଅଧିକ ମଦ ପିଇବା କାରଣରୁ କିଛି ବର୍ଷ ପୂର୍ବରୁ ହୋଇଥିଲା ନିଜ ସ୍ୱାମୀର ମୃତ୍ୟୁ ପରେ ବିମଳା ହିଁ ନିଜ ଝିଅର ଧ୍ୟାନ ରଖୁଥିଲା ସେ ନିଜ କ୍ଷେତରେ କିଛି ପରିବା ଉତ୍ପାଦନ କରି ତାକୁ ଠେଲାରେ ନେଇକି ଗଳି ଗଳି ବିକ୍ରି କରୁଥିଲା ଯେଉଁଥିରେ ତାର ଘର ଚଳି ଯାଉଥିଲା ଆସନ୍ତୁ ଆସନ୍ତୁ ସବୁଜ ପରିବା ନେଇଯାଆନ୍ତୁ ଦୂର କରିବ ରୋଗ ସବୁ ଯିଏ ଖାଇବ ଆମ ପରିବା

ତା ସହିତ ସୋନମ୍ର ପାଠ ପଢ଼ା ଆଉ କିଛି ଟଙ୍କା ସେ ସୋନମର ବାହାଘର ପାଇଁ ବି ରଖିଦେଉଥିଲା ଆସିଗଲୁ ମା' ଚାଲ ହାତ ଗୋଡ଼ ଥୋଇ ଦେ ମୁଁ ତୋ ପାଇଁ ଖାଇବା ଲଗାଇ ଦେଉଛି ଠିକ୍ ଅଛି ଝିଅ ତୁ ଖାଇଦେଲୁ କି ନା ମା' ମୁଁ ତୋ ତୋର ଆସିବାର ହିଁ ଅପେକ୍ଷା କରି ରହିଥିଲି ମୋ ମା' ସବୁଦିନ ପରିଶ୍ରମ କରୁଛି ବହୁତ ଥକି ଯାଉଥିବ ନା ପରିଶ୍ରମ କରିବିନି ଯଦି ମୋ ଝିଅ ବାହାଘର ପାଇଁ ମୁଁ ଟଙ୍କା କେଉଁଠୁ ରଖିବି ଏଇଭଳି କିଛି ବର୍ଷ ବିତିଗଲା ସୋନମର ପ୍ଲସ୍ ଟୁ ବି ସରିଗଲା গোটিয়ে দিন সি তা মা সহিত গাঁর সরপঞ্চ ঝিওর বাহাঘর কু গলা যেটি তার বাহাঘর লেহেঙ্গা দেখি সোনম আশ্চর্য হয়ে অনাইলা বাও রশ্নি তো লেহেঙ্গাটা তো বহু সুন্দর হয়েছে সুন্দর তো হব হি এত এক্সপেন্সিভ অছে এই স্বপ্ন দেখি তো ছাড়ি দে তোম ভাই গরিব লোক অকাত না এত বড় লেহেঙ্গা কিনব গোটে কাম কর তো মা কী তাঁর শাড়ি গোটে লেহেঙ্গা তেয়ারি করে দেবু রশ্নি রশ্নির কথা শুনে সোনম বহুত মন দুঃখ ଚିନ୍ତା କରନି ଝିଅ ତୋ ମାଆ ଦ୍ଵାରା ଯାହା ହେଇପାରିବ ସେ ତୋ ପାଇଁ ସବୁ କରିବ ସେଇ ବାହାଘରରେ ରଶ୍ମିର ମାଉସୀ ପୁଅ ସେଇଠିକି ଆସିଥିଲା ସୋନମ ଉପରେ ରଶ୍ମିର ମାଉସୀର ନଜର ପଢିଲା ପରେ ସେ କେବଳ ତାକୁ ଅନୌହିଥିଲା ଗୋଲାପୀ ରଙ୍ଗ କପଡ଼ାରେ ସେ ଗୋରୀ ଝିଅଟିଏ ଏମିତି ଲାଗୁଛି ଏମିତି ପଦ୍ମ ଫୁଲଟିଏ ମୋତେ ତ ମୋ ସାନ ପୁଅ ରନକ ପାଇଁ ଭାରି ଭଲ ଲାଗିଲା ହଁ ମା

सोनमै बड घरु प्रस्ताव आसुवार देखि तामा खुसी विमला निज जमा पुजी काढिला निज बाह्र प्रस्तुति आरम्भलाबु जिनिस निज झिउप ब्राइडल लेहेङा नै सोनम सहित सहरको गला गएर सुन्दर ब्राइडल लेहेङा आण मिझ तते सरपंच बाबु झियो भोलि ब्राइडा लेहेङा नबारेला कि तो माइपारे कि नै बहुत महत भएला ହେଲେ କାଲି କଣ ହବ କାହାକୁ ବି ଜଣା ବାହାଘର ଗୋଟିଏ ଦିନ ପୂର୍ବରୁ ପୋନମର ଲେହେଙ୍ଗା ଚୋରି ହେଇଗଲା ଆଉ ସମସ୍ତେ କେତେ କଥା କହିଲେ ହେଇ ଲୋ କେତେ ବଡ଼ ଲକ୍ଷଣ କଥା ଲେହେଙ୍ଗା ଚୋରି ହେଇଗଲା ଲୋ ଏଇଟା ତ ବହୁତ ଖରାପ ହେଲା ବିଜର ବି ମଳ ପାଖରେ ତ ଆଉ ଏତେ ଟଙ୍କା ବି ନଥିବ ତାକୁ ଏମିତି ବାହା କରାଇବ ମୋ ମା ଟଙ୍କାଟେ ଟଙ୍କାଟେ ଯୋଡ଼ିକି ମୋ ବାହାଘର ପାଇଁ ବାହାଘର ଲେହେଙ୍ଗା କରିଥିଲା ସେଟା ଚୋରି ହେଇଗଲା କମ ହବ

तमे बहुत थैंक यू सो मच तमकु बहुत बहुत धन्यवाद तमे म लक्ष्य रक्षा कल सोना मो सान भउी भोलि माउसी ताप यतिकि पारि कालिहेङाको पिन्धिक भएर रेडी थियो आमे कि कन्या को नै ता पर दिन सोनम बेले से ब्राइडल लेहेङा को रेडिया अप्सरैठु कम लागुन समस्तको नजर तापर ताकू देखे कि भी रश्मि आश्चर्य ही अनै सोनम को से ब्राइडल लहंगा रे देखी विमला राखी लोह आसी गला तापर धूमधाम रे सोनम रा बाहाघर रनक से तो खुशी खुशी रे हे गला थैंक्स फॉर वाचिंग